ሰላመትና ትብጽሐኩም፣ እት ረዩም ወቅሩብ እንደ ገአኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር እቀድም እግልኩም። ወእሰልፍ ክማ ልሙድ ለዐባይ አርእሱ። ኤረትርያ እት ወዕላ ጋብሆት ሰቦት ሻረከት። ስካን ገርገፍ ሰዳይት ሕጉዛም ክም ለአተላሉ ለአክዶ። ፈሪቅ ወጠኒ ናሚብያ እት ረአስ ኤረትርያ ተዐወታ። እት ግብለት አፍሪቃ ነዓር እብ ውላድ ካርጅ ቀንጻ። ፓኪስታን ህንድ እግል ተሃጅም ምራድ ክም አለባ ተአክድ። አሜሪካ ህዬ እት ረአስ ኢራን መነዕ ሐዲስ ትቀርር። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ኤረትርያ እት ኒው ዴልሂ እታ ልሰርገል ለሀላ 14ይ ወዕላ መነዘመት ምጅልስ ቅራን እግል ጋብሆት ሰቦት ተጃርባ እት ወራታት ሸትል ወመጎጎ አድሐነት ሓኬት። መጥመጦር እሊ ምን 109 ድወል ወለትፈናተ እድንያይ መአሰሳት ለትወከለው 6000 ነፈር ለሻረከው እቱ እድንያይ ወዕላ እት ዮም 3 ሴፕቴምበር ስቱት እታ ለዐላ በርናምጅ እት ውዛረት ሐርስ እብ ሙዲር ዓም ቅስም ኤክስቴንሽን ሐርስ አሰይድ ሕሩይ አስገዶም ለትመርሐ ልኡክ ወሰፊር ኤረትርያ እት ህንድ አሰይድ አለም ጸሃዬ ዕሩቅ ለሀላ ድዋራት እግል ልግመል ኤረትርያ ለትተብዑ ለትፈናተ አብሳር ለሸርሕ እብ ፖስተራት ወረስም ለተላ ሸርሕ ቀደመት። እታ ብዝሓም ሕሱራም ለሻረከው እቱ በርናምጅ አሰይድ ሕሩይ አስገዶም፣ ተጃርብ ኤረትርያ እት ሕፍዘት እዳረት አርዛቅ ጠቢዐት ክምሰልሁመ ጣቀት ለትደብር መጎጎ አድሐነት፣ እት ሕፍዘት ድዋር ለከድም በዐል ወራት ፈን ሀብተወልድ ምስግና ሄኔ፣ ዶር ሰብ ወራት ፈን እት ሸትል ወእዳረት አርዛቅ ጠቢዐት ለረከዘ ሸርሕ ቀደመው። ሰፊር ደውለት ኤረትርያ እት ህንድ አሰይድ አለም ጸሃዬ እት ደንጎባ፣ አህምየት መትበዳል ተጃርብ ድወል እት ጋብሆት ሰቦት ጅህድ ሕበር ሰበት ጠልብ ወራት ስቡል ክምሰል ለአትሐዘ ሐበረ። እት ዮም 2 ሴፕቴምበር ለትከሰተ 14ይ ወዕላ መነዘመት ምጅልስ ቅራን እግል ጋብሆት ሰቦት፣ እስክ ዮም 13 ሴፕቴምበር እግል ለአተላሌ ቱ። ልጃን እንደ ተአሰሰ፣ ድዋራቶም እግል ለልትረከብ ዓኢላት እግል ልስደው መባደራት ነስኦ ለዐለው ስካን እዳረት ደዋይሕ ገርገፍ፣ ተበልድያ ወኦም ሐጀር ሙዴርየት ገሉጅ፣ መትነዛሞም እንደ አተረደው ለወዱ መትዓዋን እግል አደቀቦት ክምሰል ከድሞ ሸርሐው። ህቶም እሊ ለሸርሐው፣ ክምሰል አተላላይ ናይለ ወዱ ለጸንሐው መትዓዋን፣ እት እዳረት ደዋይሕ ተበልድያ 30 ሄክታር፣ እት እዳረት ደዋይሕ ገርገፍ ሄን 50 ሄክታር ለልትሐረስ አራዲ እግል ሰዳይት ዓኢላት ሸሆዳእ እንደ ትጸበጠ፣ እት ክል ሖል እብ መዕያ እንደ ተሐረሰ ፈርያቱ እግል ዓኢላት ክምሰል ልትሀየብ እት እትፋቅ እታ ለትበጽሐ መናሰበት ተ። መስኡል ልጅነት ተዓውን ዓኢላት ሸሆዳእ እዳረት ደዋይሕ ተበልድያ አሰይድ ነጋሲ መንግስተአብ ወመስኡል እዳረት ደዋይሕ ገርገፍ አሰይድ እብራሂም ዑመር እት ሀበዋ ሐብሬ፣ ሰዳይት ዓኢላት ሸሆዳእ እግል ሕኩመት ሌጣ ለልተረክ ዳይ ሰበት ኢኮን፣ ሸዐብ አርዛቅ ድዋራቱ ወነሐሩ እንደ አትመቃርሐ ወድዩ ለዐላ ተዓውን ክምሰል ለአተላልወ አከደው። እቶም እንደ አትለው፣ ለእብ እዳራት ደዋይሕ ተበልድያ፣ ገርገፍ ወኦም ሐጀር ለትነሰአት መባደረት፣ ድዋራት ብዕድ እግል ልትለዩ እት ለአትፋቅዶ፣ ግረ እለ ዓኢላት ሸሆዳእ እት መንበርሆም አሳስያይ ተቅይር ለለአመጽእ በርናምጅ ስርሐ ጽቡጥ ክምሰል ሀላ ሄነ አከደው። እት እምባትካላ ለልትረከብ መርከዝ በቃዐት ኤረትርያ፣ ምን ዮም 22 እስክ 31 ኦጎስት እግል ቃደት መራክዝ ፖሊስ ተእሂል ሀበ። ለተእሂል እት እዳረት ወማርሒት፣ ጠወሮት ዓዳት ካድም ሕበር፣ አርትዖት ወራታት ወብዕድ ለሸምል ክምሰል ዐላ፣ መመቅርሓይ ለመሽሩዕ አሰይድ ዮናስ ገብረሂወት እት ካቲማ ናይለ ተእሂል ዲበ ቀደመዩ ተቅሪር ሸርሐ። መመቅርሓይ ሽቁል መርከዝ በቃዐት ኤረትርያ ዶክተር አቤል ሀብተማርያም ሄኔ፣ እተ ተእሂል ለተአከደ ተዕሊም እብ ፍዕል ሐቆ ለትሸቀ እቡ ዝያድ ክምሰል ልሰርገል ሐበረ። ቃእድ ፖሊስ ኤረትርያ ኮሎኔል መሐሪ ጸጋይ እብ ተረቱ፣ ለተእሂል ነስአው አንፋር ሽቁል እት ራቀቦት ወለእግሉ ነስአው ደርስ እብ ፍዕል እግል ልሽቀው እቡ እንደ ልትፋኔ፣ መርከዝ በቃዐት ኤረትርያ ሐመደ። ወኪል ለደሐረው እብ ተረቱ፣ ለተዕሊም ለለአሻርክ ክምሰል ዐላ፣ እት መደት ሐጫር ለእግሉ ነስአው ተዕሊም እት ሽቅሎም ሴድያይ ክምሰልቱ ሐበረት። እት ደንጎባ ተእሂል ለነስአው አንፋር ምን ቃእድ ፖሊስ ኤረትርያ ኮሎኔል መሐሪ ጸጋይ፣ መመቅርሓይ ሽቁል መርከዝ በቃዐት ኤረትርያ ዶክተር አቤል ሀብተማርያም ወሙዲር ሙዴርየት ግንዳዕ አሰይድ ዑመር ሐጂ ሸሃዳት ከበተው። ሸዐብ ሙዴርየት ዐዲ ኳላ እት ዮም 2 ሴፕቴምበር እት ሙዴርየቱ እብ ክሱስ ልሰርገል ለሀላ በራምጃት ዐማር ወዶር መዓያ እት ተካድም ሀድጋ። እተ ምስል ስካን እዳራት ደዋይሕ ፍቅያ ጨቅምጠ፣ ዐዲ መኼዳ፣ ዐዲ ሸረታይ ወማይ ናህዩግ ለገአ ህድግ፣ ሙዲር ለሙዴርየት አሰይድ ዐንደ መስቀል አድሐኖም፣ ሐረስቶት እት ደረጀት ሰኔት ለልትረከብ አካሎም አስክ ለአቱ፣ ምን ግርሆም እንዴ ልትፈንተው መታብዐት እግል ሊደው ትፋና። እተ ለለአተአስፍ መጽእ ለሀላ ሰሬት ዕጨይ እብ መዓወነት ሸዐብ ወለትከሰሶም አጅህዘት ሕገ እግል ልግበእ እግሉ ልትከደም ክምሰል ሀላ ለሸርሐ አሰይድ ዐንደ መስቀል፣ ሸዐብ ድዋራቱ እግል ልዕቀብ፣ እት ድዋራቱ ለሀለ መአሰሳት እጅትማዕየት ከደማቱ አተላላዩ ደማን እግል ልርከብ ክምሰልሁመ፣ መሻረከት ዲብ ተዕሊም እግል ወቀሎት ዶር ኩሎም አጅህዘት እግል ሊዚድ አትፋቀደ። ስካን እብ ተረቶም፣ እምበል ቃኑን አብያት ለበኑ አፍራድ ምስዳር እግል ትትነሰእ ቶም፣ ምን ንዋይ እት አዳም ለለዐዴ ሕማማት እግል ዳፍዖት እብ መትሐሳር እግል ልትከደም እግሉ፣ መሓግዝ መዋሰላት ህዬ ሐል እግል ልግበእ እግሉ ትወሰው። እት መጻረይ ጅግራ ካስ ዐለም 2022 ፍረቅ ኤረትርያ ወናሚብያ ዮም አልዐስር እት ስታድዮም አስመራ ለወደው አወላይ ውካን እብ ዐውተ ፈሪቅ ናሚብያ 2 እብ 1 ተማ። እትሊ ጅግራ ክልኢቱ ለፍረቅ ለልትሳነን መቅደረት ምንመ አርአ፣ ፈሪቅ ወጠኒ ናሚብያ እንደ አባደረ እበ ሰጀለዩ ክልኤ ጎል እግላ እንደ አከራ ጎል ለሰጀለ ፈሪቅ ኤረትርያ እግል ልትዐወት እቱ ቀድረ። ለትልህያ እብ ቴሌቪዝዮን ኤረትርያ ሙባሽር ክምሰል ጠለቃመ ልትአመር። ካልኣይ ውካን መጻረይ ትልህያ ፍረቅ ኤረትርያ ወናሚብያ እተ መጽእ ዮም 10 ሴፕተምበር እት ዊንድሆክ ናሚብያ እግል ልግባእ ክምሰልቱመ እሙር ሀለ። ሓይሳም መተቅብለትና አክባር ዲብ እላ ታም ሀለ፣ ሐቆ እላ ሙሲቀት ሐጫር ህዬ አክባር ካርጅ። እት ጅምሁርየት ግብለት አፍሪቃ፣ እብ ውላድ ካርጅ ለመበገሲሁ ነዓር ሐዲስ እት አዳም ወመምተለካት ከሳይር ክምሰል ወደ ሀላ ዔማታት አክባር ሸርሐያ። እበ እትለን ሰለስ አምዕል እት መዲነት ጆሃንስበርግ ለትከለቀ ነዓር፣ እብ ሑዱ ሐምስ ነፈር ልትቀተሎ እት ህለው፣ ዐስሮታት ክምሰል ተሓከሮመ ዔማታት አክባር ናይለ ዐድ አትአመረያ። እምበል እልባ ነዓር ብዙሕ መምተለካት ክምሰል ዘመተ ወነዳመ ተአመረ። ብዝሓም ውላድ ካርጅ ሀደፍ ናይለ ዛሂረት ክምሰል ገአው ለሐበረው ፖሊስ ናይለ መዲነት፣ ዝያድ 100 ሙጅርሚን እት ሐንተ ቀይድ ክምሰል አተውመ አፍሀመ። እግለ ነዓር ለሰቀት ሕኩመት ግብለት አፍሪቃ፣ እት መዲነት ጆሃንስበርግ ወሱቅ ቅዋት አምን ወፖሊስ ትፍርርት ህሌት። እት ግብለት አፍሪቃ እብ ዓመት መዲነት ጆሃንስበርግ ህዬ እብ ፍንቱይ፣ እብ ውላድ ካርጅ ለአስባቡ ነዓር ወመሻክል እግል ሰልፍ ኢነት ልትረአ ክምሰል ይሀላ፣ እብ ሰበቡ ህዬ እት አዳም ወመምተለካት መደረት ክምሰል ጀሬ ልትአመር። ፓኪስታን እብ ቀድየት አቅሊም ካሽሚር ምስል ህንድ እብ ድግማን እት መሻክል ዐስከርየት እግል ትእተ ክምሰል ኢተሐዘ አትአመረት። ርኢስ ውዘራእ ናይለ ዐድ ዑምራን ካን እት ዮም 3 ሴፕቴምበር እተ ሀበየ ሸሬሕ፣ እግል ትትነሳእ ለትቀድር ምስዳር ዐስከርየት፣ እግል ክልኢተን ለዐድ ሌጣ እንዴ ኢገብእ፣ እግለ መንጠቀትመ እተ ለትመክረሀ ነዓር ክምሰል ሸምማ እንዴ ሸርሐ፣ ዐዱ ክምሰል በዲል ክምሰል ኢትርኢ ወክምሰል ኢተሐርዩ አፍሀመ። አስለሐት ነወዊ ለመልከ ፓኪስታን ወህንድ ቀደም እለ እብ ቀድየት ካሽሚር ሰለስ ዶል እት ሸፍ ክምሰል በይአያ ተቃሪር ለሐብሮ። ህንድ ለተአትመቃርሑ ክፋል አቅሊም ካሽሚር ህዩብ ለጸንሐ ሐቅ ተቅሪር መሲር ለሰምሕ ደስቱር ሐቆ ለትሸጠበ፣ እት ፍንጌ ክልኢተን ለድወል ለዐላ ፍንጌር ክምሰል ተሐምረጋ ልትፈቀድ። ለምስዳር በረ ምን ቃኑን ክምሰልቱ ለትሸከ ሕኩመት ፓኪስታን፣ ሕኩመት ህንድ እግለ ጋሪት ምን ሐዲስ እግል ትርአያ እት ትትላከ ጻንሐት ተ። ምናተ ህንድ ለነስአተ ምስዳር ክምሰል ኢትቀይሩ ትሸርሕ ሰበት ህሌት፣ ክልኢተን ለዐዶታት እት ነዓር ሐዲስ እግል ኢልእተያ ብዝሓም ጀሀት ፈርሀቶም ወሸቀላቶም ሸርሐው። አምሪካ እት ዮም 3 ሴፕቴምበር እት ረአስ መአሰሰት በርናምጅ ፈዳእ ኢራን መነዕ ቀረረት። እሊ መነዕ ሐዲስ፣ ኢራን ወራታት ፈዳእ እግል ኢትሰርግል ለለአቀድር ክምሰልቱ፣ መክተብ ውዛረት ካርጅየት አሜሪካ ትኡምር ሀላ። እሊ መነዕ እሊ፣ ወራታት ነወዊ እግል ተአትካርም ወእት ረአሳ ጨቅጥ እቅትሳድ እግል ልትከለቅ ዶሩ ክምሰል ለአገዴመ ለመክተብ እብ ተውሳክ ለአፍህም። አምሪካ ወራታት ፈዳእ ኢራን ምስል በርናምጅ ነወዊ ኢራን ዱቅሪ ዕላቀት ክምሰል ቡ እንዴ ተሐብር፣ እት ረአሱ መነዕ እግል ትቀርር ክምሰል ትቀድር ቀደም እለ እት ተሐብር ጻንሐት ተ። ሓይሳም መተቅብለትና አክባር እብ ዓመት እትላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።